ອ້ໂຫ ທຸກຄົນ ຕຳຫຼວດໄທ ຕຳຫຼວດສາຍຕວດ ແມ່ນຫຼືບໍ່ທຸກຄົນ ຫຼືວ່າຕຳຫຼວດສະເພາະກິດ? ນະທຸກຄົນ ມື້ວານນີ້ບ່າວພິມໄດ້ນຳສະເໜີໄປແລ້ວກັບການຂັບລົດໂຄດຊຽນໂຄດຊິວຂອງຕຳຫຼວດໄທນະທຸກຄົນ. ມື້ນີ້ທຸກຄົນ ບ່າວພິມຕົກໃຈທີ່ສຸດ ຕົກໃຈສຸດໆ ກັບລົດມໍເຕີໄຊທຸກຄົນ ທີ່ຕຳຫຼວດທີ່ເຂົາໄດ້ຂັບນະທຸກຄົນ ເປັນຍີ່ຫໍ້ທີ່ແບບໂຄດແພງ ແລະ ໂຄດຫຼູທຸກຄົນ ນັ້ນກໍຄື BMW. ພໍໄປເຊັກເບິ່ງລາຄາ ພີ່ນ້ອງ ພີ່ນ້ອງເອີຍ ລົດຕຳຫຼວດໄທແຕ່ລະຄັນລາຄາທຸກຄົນ ລາຄາ ເອົາໃຫ້ເດົາກັນກ່ອນທຸກຄົນວ່າ ລາຄາຄັນສີຂາວນີ້ເທົ່າໃດທຸກຄົນນະ. ອັນນີ້ຄືຍີ່ຫໍ້ BMW ທຸກຄົນ. ມື້ວານນີ້ກໍເປັນອີກຕື່ມຄັນໜຶ່ງ ສີໜຶ່ງນະທຸກຄົນ ກໍຄືເໝືອນກັບເປັນສີຂຽວອ່ອນສະທ້ອນນະທຸກຄົນ. ເປັນລົດຕຳຫຼວດສະເພາະກິດ ທີ່ວ່າຂັບລົດເປີດທາງໃຫ້ກັບລົດກູ້ໄພມື້ວານນີ້ທີ່ບ່າວພິມໄດ້ນຳສະເໜີທຸກຄົນ. ນີ້ຄືລົດນີ້ເລີຍທຸກຄົນ ທີ່ທຸກຄົນໄດ້ເຫັນຢູ່ດ້ານຫຼັງນີ້ແຫຼະ ຂັບ ເຫັນດ້ານຫຼັງຂອງຕຳຫຼວດນະທຸກຄົນ. ໂອ້ໂຫ ທຸກຄົນ ອັນນີ້ກໍເປັນ BMW ທັງນັ້ນ. ບ່າວພິມບໍ່ໄດ້ສັງເກດເລີຍວ່າມັນຄືລົດຍີ່ຫໍ້ອະໄລ ແລ້ວກໍບໍ່ໄດ້ໂຟກັສ ແຕ່ບ່າວພິມໄປເຈີຄອມເມັນມາຫຼາກຫຼາຍເລີຍ FC ແນະນຳວ່າ ບ່າວພິມສັງເກດດີໆ ລົດຂອງເຈົ້າໜ້າທີ່ຕຳຫຼວດໄທຂັບນັ້ນກໍຄືຍີ່ຫໍ້ BMW ທຸກຄົນ ເຫັນບໍ່? ຢູ່ດ້ານຂ້າງທຸກຄົນ ເປັນໂລໂກ້ຂອງ BMW ເປັນລົດທີ່ໂຄດແພງພີ່ນ້ອງ. ບ່າວພິມຂໍບອກລາຄາກໍແລ້ວກັນທຸກຄົນ. ລົດລຸ້ນນີ້ທຸກຄົນ ສີຂຽວອ່ອນໆນີ້ນະ ຂຽວສະທ້ອນນີ້ທຸກຄົນ ລາຄາສະຕາດເລີ່ມຕົ້ນຢູ່ທີ່ 600,000 ກວ່າບາດທຸກຄົນ ຕໍ່ໜຶ່ງຄັນ ທີ່ບ່າວພິມໄປດູລາຄາມາທຸກຄົນ. ແພງມາກທຸກຄົນ ລົດມໍເຕີໄຊຄັນດຽວຂອງຕຳຫຼວດນີ້ນະ ຊື້ລົດຍົນໄດ້ໜຶ່ງຄັນເລີຍທຸກຄົນ ສອງຄັນເລີຍກໍວ່າໄດ້ນະ ຖ້າວ່າເປັນລົດຍົນມືສອງທຸກຄົນ. ແລ້ວກໍລຸ້ນຕໍ່ມາທຸກຄົນ ແລ້ວກໍ BM ລຸ້ນນີ້ທຸກຄົນ ທີ່ທຸກຄົນເຫັນນີ້ທຸກຄົນ ລາຄາສະຕາດເລີ່ມຕົ້ນຢູ່ທີ່ 700,000 ກວ່າບາດນະທຸກຄົນ 700,000 ກວ່າບາດ ບາງຄັນກໍລ້ານກວ່າ. ໂອ້ໂຫ ຊື້ລົດຍົນໄດ້ອີກແລ້ວທຸກຄົນນະ. ນີ້ເລີຍ ລຸ້ນນີ້ເລີຍທຸກຄົນ ເພາະວ່າບ່າວພິມໄປດູລາຄາມາທຸກຄົນ ເລີ່ມຕົ້ນ ແຕ່ລາຄາ 700,000 ແລະ 600,000 ບາດນີ້ ບໍ່ແນ່ໃຈວ່າແມ່ນລົດລຸ້ນປີໃດນະທຸກຄົນ ແຕ່ທີ່ແນ່ໆກໍຄືເປັນລົດລຸ້ນໃໝ່ແນ່ນອນນະ ກັບຕຳຫຼວດຂອງເມືອງໄທທີ່ເຂົາໄດ້ໃຊ້ ຫຼືວ່າເປັນລົດສາຍຕວດ ລົດນີ້ກໍເປັນຄ້າຍໆກັບບິກໄບຂອງສາຍຕວດນັ້ນກໍມີນະທຸກຄົນ. ແຕ່ບ່າວພິມມາເອະໃຈລຸ້ນນີ້ ພໍໄປເຫັນໂລໂກ້ແລ້ວຄົນນີ້ ນອກຈາກນັ້ນກໍຍັງມີລົດຍົນ BM ຂອງຕຳຫຼວດໄທ. ໂອ້ຍ my god ເງິນເຍອະມາກນະ ຊື້ລົດແຕ່ລະຄັນພີ່ນ້ອງ. ນີ້ ມີທັງລົດມໍເຕີໄຊ ແລ້ວກໍລົດຍົນທຸກຄົນ ເປັນ BM ນະ. ນີ້ BM ຕົບແຕ່ງສວຍໆແບບນີ້ເລີຍ ໄຟກະພິບກະພິບ. ແລະຕໍ່ມາກໍຍັງມີເບັນອີກພີ່ນ້ອງ ເປັນເບັນຂອງຕຳຫຼວດ. ວ້າຍ ແຕ່ລະຄັນລາຄານີ້ບໍ່ແມ່ນນ້ອຍໆນະທຸກຄົນ. ຍົກຕົວຢ່າງຄືລົດມໍເຕີໄຊເລີຍທີ່ບ່າວພິມເອົາມາໃຫ້ດູທຸກຄົນ ມັນແພງຈິງໆນະທຸກຄົນ 600,000 700,000 ບາດອັບ ລາຄາທຸກຄົນເລີ່ມສະຕາດຢູ່ທີ່ນັ້ນນະ. ກໍຄືແບບ ມື້ວານນີ້ກໍທຳແຄ່ຄລິບການໂຊສະກິວຢ່າງດຽວນະ ຂອງພີ່ຕຳຫຼວດໄທທີ່ວ່າຂັບເປີດທາງໃຫ້ກັບລົດກູ້ໄພ. ມື້ນີ້ກໍຂອບຄຸນ FC ທີ່ແບບຊ່ວຍແນະນຳມາເລື່ອງຂອງຍີ່ຫໍ້ລົດ ຫຼືວ່າໃຫ້ບ່າວພິມໂຟກັສຍີ່ຫໍ້ລົດ ບ່າວພິມໂຟກັສດູແລ້ວ ໂອ້ໂຫ ມັນເປັນຍີ່ຫໍ້ BMW ຈິງໆນະ ທຸກຄັນເລີຍ. ແລ້ວກໍເຫັນລາຄາແລ້ວແຮ່ງຕົກໃຈພີ່ນ້ອງ ລວຍມາກນະ ກັບການໃຊ້ລົດລຸ້ນນີ້ ຍີ່ຫໍ້ນີ້ ເພາະວ່າສອງຄັນກັບ ຄັນໜຶ່ງກໍ 600,000 ກວ່າບາດ ສອງຄັນກໍລ້ານກວ່າແລ້ວທຸກຄົນ. ວ້າວ ແລ້ວມັນມີເຍອະມາກທຸກຄົນ. ດຽວດູຄລິບໄປເລື້ອຍໆ ທຸກຄົນກໍຈະໄດ້ເຫັນວ່າລົດທີ່ວ່າຕຳຫຼວດເຂົາຂັບ ເປັນລົດມໍເຕີໄຊນະທຸກຄົນ ມີເຍອະຂະໜາດໃດ ເປັນຍີ່ຫໍ້ BMW ນະທຸກຄົນ. ນີ້ກໍເປັນອີກຕື່ມລຸ້ນໜຶ່ງທີ່ວ່າມີການໃຊ້ນະທຸກຄົນ ກໍເປັນລົດຍົນນັ້ນເອງ ຂອງຕຳຫຼວດ. ຖືວ່າ ໂອ້ໂຫ ແຕ່ລະຄັນນີ້ຫຼູຫຼາມາກທຸກຄົນ. ນີ້ ມາດູທຸກຄົນ ຫຼາຍແຮງພີ່ນ້ອງ. ນີ້ຄືລົດຍີ່ຫໍ້ແພງໆທັງນັ້ນ ລາຄາແພງໆທັງນັ້ນທຸກຄົນ BMW. ແຕ່ພໍໄດ້ໄປເຫັນຄລິບແລ້ວທຸກຄົນ ກ່ອນຈະ ຕຳຫຼວດທ່ານໃດທີ່ແບບກ່ອນຈະໄດ້ມານັ່ງ ຫຼືມາຂັບລົດລາຄາແພງໆນີ້ ແລ້ວກະລົດທີ່ແບບ ໂອ້ໂຫ ຍີ່ຫໍ້ດັງແບບນີ້ທຸກຄົນ ມັນບໍ່ແມ່ນງ່າຍໆ ຕ້ອງໄດ້ຮັບການຝຶກຝົນ ຝຶກຊ້ອມທັກສະການຂັບລົດທຸກຢ່າງ. ມື້ນີ້ບ່າວພິມມີຄລິບເບື້ອງຫຼັງໃຫ້ທຸກຄົນໄດ້ເບິ່ງແດ່ທຸກຄົນວ່າ ກ່ອນເຂົາຈະໄດ້ມານັ່ງເປັນເຈົ້າໜ້າທີ່ຂອງໂຄງການພະລາຊະດຳລິໃຊ່ໄໝທຸກຄົນ ທີ່ບ່າວພິມຈຳໆມານະ ທີ່ມີຫຼາຍຄົນບອກ ອັນນີ້ຖ້າວ່າພິມພູດຊື່ຜິດກໍຂໍໂທດຂໍອະໄພຫຼາຍທຸກຄົນນະ. ກໍຄືເຂົາຈະໄດ້ຮັບການຝຶກເປັນພິເສດນະທຸກຄົນ ໂດຍລົດມໍເຕີໄຊທີ່ແບບເປັນຄັນໃຫຍ່ໆແບບນີ້ແຫຼະນະທຸກຄົນ ນ້ຳໜັກເຍອະໆແບບນີ້ ແລ້ວກໍເປັນລົດທີ່ວ່າເລັວມາກ ແຮງມາກທຸກຄົນ. ຄືທີ່ທຸກຄົນເຫັນນີ້ແຫຼະນະ ການອອກປະຕິບັດງານກໍຈະອອກໄປເປັນກຸ່ມເປັນກຸ່ມແບບນີ້ເລີຍ ເພາະວ່າມີຫຼາຍຄັນສຸດໆທຸກຄົນ. ອອກເດີນທາງກັນແລ້ວນີ້ທຸກຄົນ. ຄລິບນີ້ແຫຼະ ກ່ອນຈະໄດ້ຈັບລົດ ກ່ອນຈະໄດ້ຂັບລົດອອກສູ່ຖະໜົນໃຫຍ່ຖະໜົນຫຼວງ ກໍບໍ່ແມ່ນງ່າຍໆທຸກຄົນ. ຕຳຫຼວດແຕ່ລະຄົນເຂົາໄດ້ຮັບການຝຶກຝົນແບບນີ້ເລີຍນະ ຜ່ານການຝຶກຊ້ອມແບບໜັກສຸດໆ. ແລ້ວກໍມີອີກຕື່ມຫຼາຍຄົນທີ່ແບບກຳລັງຝຶກຢູ່ນະ ແລ້ວກໍກຳລັງຕຽມທີ່ຈະເຂົ້າຝຶກທຸກຄົນ. ແຕ່ຄລິບທີ່ທຸກຄົນເຫັນນີ້ກໍຄືຄົນທີ່ວ່າເປັນຕຳຫຼວດທີ່ພວກເຂົາໄດ້ຮັບການຝຶກທີ່ແບບເກັ່ງແລ້ວນະ ອາດຈະແມ່ນຈຸເມື່ອກີ້ ກຸ່ມເມື່ອກີ້ທີ່ວ່າທຸກຄົນໄດ້ເຫັນຢູ່ໃນທ້ອງຖະໜົນຫັ້ນບໍ? ອາດຈະເປັນໄປໄດ້ນະທຸກຄົນ. ນີ້ ສະໜາມທີ່ມີການຝຶກກໍອາດຈະແມ່ນເປັນສະໜາມແຂ່ງລົດມາດຕະຖານນີ້ແຫຼະນະ ເທົ່າທີ່ດູ ເພາະວ່າການໂຄ້ງການລ້ຽວທຸກຢ່າງກໍ ໂອ້ໂຫ ບໍ່ແປກໃຈນະທຸກຄົນ ບໍ່ແປກໃຈທີ່ວ່າຄລິບທີ່ວ່າເປັນໄວຣັລທີ່ແບບຄົນຈີນອຶ້ງກ່ຽວກັບການຂັບລົດຂອງຕຳຫຼວດຢູ່ທີ່ປະເທດໄທຫັ້ນນະທຸກຄົນ ຂັບມືດຽວຢູ່ໃນທາງໂຄ້ງ ຖະໜົນໂຄ້ງຫັ້ນນະທຸກຄົນ ແບບຊິວແຮງ ຊິວແຮງ. ກໍເພາະວ່າພວກເຂົາໄດ້ຮັບການຝຶກມາຢ່າງດີ ເປັນຢ່າງດີ ຢູ່ທີ່ສະໜາມແຂ່ງທີ່ແບບມາດຕະຖານແບບນີ້ນີ້ເອງທຸກຄົນນະ. ມີຫຼາຍນາຍກັນເລີຍທີ່ວ່າຮັບການຝຶກທຸກຄົນ ແລ້ວກໍລົດທີ່ວ່າເອົາມາຝຶກກໍເປັນລົດທີ່ວ່າເຂົາໄດ້ໃຊ້ ມໍເຕີໄຊທີ່ວ່າໄດ້ໃຊ້ຈິງນີ້. ພໍໄດ້ອອກຂະບວນທຸກຄົນ ເລີ່ມມີຄວາມຊຳນິຊຳນານເກັ່ງແລ້ວ ກໍຈະຂັບລວມກັນຢູ່ບົນຖະໜົນຂອງປະເທດໄທແບບນີ້ທຸກຄົນ. ໂອ້ໂຫ ໂຄດເທ່ພີ່ນ້ອງ ເທ່ ເທ່ມາກທຸກຄົນ. ວ້າວ ເຊື່ອວ່າຄລິບນີ້ຖືກໃຈພີ່ນ້ອງຊາວໄທຫຼາຍຄົນແນ່ນອນທຸກຄົນ ກັບຄົນທີ່ແບບຊອບລົດ ຫຼືວ່າຄົນທີ່ວ່າຕິດຕາມຄລິບຕັ້ງແຕ່ມື້ວານນີ້ມາ ມື້ນີ້ກໍຂໍຕໍ່ກັນ. ນີ້ ປິດທ້າຍລົດຍົນນີ້ກໍເປັນ BM ນະທຸກຄົນ ໂລໂກ້ BM ຕິດທ້າຍລົດເລີຍ. ດ້ານໜ້າບໍ່ແນ່ໃຈ ໜ້າຈະແມ່ນເບັນບໍນະ. ການຕົບແຕ່ງກໍບໍ່ແມ່ນໃຜເດ້ທຸກຄົນ ການຕົບແຕ່ງກໍຄືໃສ່ສະຕິກເກີ ໃສ່ໄຟທຸກຢ່າງ ເປັນຊ່າງຂອງຄົນໄທອີກ ບ່າວພິມໄປເຫັນເບື້ອງຫຼັງມາແລ້ວນະ. ການແຣັບສະຕິກເກີເຂົ້າໄປໃສ່ກັບມໍເຕີໄຊເປັນສີສະທ້ອນນີ້ນະທຸກຄົນ ກໍຄືເປັນຊ່າງຈາກປະເທດໄທທັງໝົດ. ການໃສ່ໄຟ ຕົບແຕ່ງໄຟທຸກຢ່າງ. ທຸກຄົນມາດູ BM ລຸ້ນນີ້ ນີ້ແຫຼະລາຄາໜັກມາກທຸກຄົນ ບາງຄັນເປັນລ້ານກວ່າບາດນີ້. ອັນນີ້ກໍ ໂອ້ໂຫ ເທ່ມາກນະທຸກຄົນ ແຮງຈິງໆ. ມາດູຂະບວນນີ້ທຸກຄົນ ວ່າພິມວ່າສວຍທີ່ສຸດກັບຂະບວນຂອງພີ່ໆຕຳຫຼວດໃນການຂັບລົດຢູ່ເສັ້ນທາງນີ້ທຸກຄົນ ສວຍມາກນະ ເພາະວ່າວິວທິວທັດດ້ານຂ້າງກໍສະອາດງາມຕາ ທຸກຢ່າງຄົບຈົບເລີຍ. ແລ້ວກໍໄດ້ລົດສວຍໆແພງໆນີ້ມາຂັບເປັນກຸ່ມແບບນີ້ ໂອ້ຍ ພີ່ນ້ອງ ເທ່ແຮງ. ນີ້ແຫຼະທຸກຄົນ ລາຄາລົດ ລາຄາລົດພີ່ນ້ອງນະ ຊື້ອັນນ່າ ລົດຍົນໄດ້ຫຼາຍຄັນກັນເລີຍ. ແຕ່ວ່າເມືອງໄທເຂົາກໍໃຊ້ລົດທີ່ແບບທັນສະໄໝ ແລ້ວກໍວ່ອງໄວແຮງ ລາຄາແບຣນດັງ ຍີ່ຫໍ້ດັງ ໃຫ້ກັບເຈົ້າໜ້າທີ່ເຂົາໄດ້ໃຊ້ນະ ເພື່ອວ່າຊາວຕ່າງຊາດ ຫຼືວ່າຕຳຫຼວດຕ່າງຊາດເຂົາໄດ້ເຫັນກໍ ໂອ້ໂຫ ອາດຈະມີຄວາມທຶ່ງນະທຸກຄົນ. ກໍຍ້ອນແບບນີ້ແຫຼະ ຈຶ່ງແບບຈັດແຕ່ລົດແພງໆມາໃຫ້ເຈົ້າໜ້າທີ່ໄດ້ໃຊ້ໄດ້ຂັບກັນທຸກຄົນ. ດູຈາກໄຟຕາພີ່ນ້ອງ ໄຟຕາໂຄດເທ່ນະ ຢູ່ຕົງກາງ. ໂອ້ຍ ນີ້ຈຸດທີ່ວ່າເຂົາຮັບ ອະໄລນະ ຕິດສະຕິກເກີ ທຳທຸກຢ່າງໃຫ້ກັບລົດຕຳຫຼວດທຸກຄົນ ເໝືອນກັບເປັນລານເມື່ອກີ້ເລີຍ. ແລະພໍມາຈອດລຽງກັນແບບນີ້ກໍເທ່ມາກທຸກຄົນ ພ້ອມປະຕິບັດງານນະ ຄົບທຸກຢ່າງຈິງໆ ລົດແຕ່ລະຄັນ. ໂອ້ມາຍກອດ ທຸກຄົນ ສຸດໆ ພີ່ນ້ອງ ໄດ້ເຫັນແລ້ວນະ ກໍຄືເລື່ອງຂອງການຂັບລົດຊ່ຽວຊານຢູ່ແລ້ວ ຊິວຢູ່ແລ້ວ ເກັ່ງຢູ່ແລ້ວ. ຕໍ່ມາກໍເລື່ອງຂອງລາຄາລົດ ແລະ ເລື່ອງຂອງຍີ່ຫໍ້ລົດ. ຕຳຫຼວດທ່ານໃດທີ່ແບບໄດ້ຮັບການຝຶກ ແລ້ວກໍໄດ້ຂັບຈິງ ໄດ້ໃຊ້ງານຈິງ ໄດ້ຄອບຄອງລົດແຕ່ລະຄັນ ໄດ້ຂຶ້ນນັ່ງຄ່ອມກໍຖືວ່າເທ່ແລ້ວນະທຸກຄົນ. ພໍອອກສູ່ຖະໜົນຫຼວງ ຖະໜົນໃຫຍ່ແຮງເທ່ນະທຸກຄົນ. ຊື່ນຊົມຈິງໆ ກັບຄວາມເກັ່ງຂອງຕຳຫຼວດປະເທດໄທ ກັບຕຳຫຼວດຂອງໂຄງການພະລາຊະດຳລິ ຫຼືວ່າຕຳຫຼວດສະເພາະກິດໃຊ່ໄໝ ທີ່ວ່າລຽກກັນ. ເປັນຕຳຫຼວດທີ່ວ່າເປີດທາງເປີດຖະໜົນໃຫ້ກັບລົດກູ້ໄພທີ່ວ່ານຳສົ່ງອະໄວຍະວະໄປປ່ຽນຖ່າຍໃຫ້ກັບນ້ອງໆນະທຸກຄົນ. ຂອບຄຸນຫຼາຍໆທຸກຄົນ ມື້ນີ້ອັບເດດຕໍ່ຈາກຄລິບມື້ວານນີ້. ຂອບຄຸນ FC ທີ່ວ່າຊ່ວຍຄອມເມັນບອກບ່າວພິມວ່າ ບ່າວພິມຮູ້ລາຄາຂອງລົດແຕ່ລະຄັນຫຼືຍັງ ທີ່ວ່າຕຳຫຼວດເຂົາຂັບ ແລ້ວກໍຍີ່ຫໍ້ລົດທຸກຄົນ BMW ທັງໝົດ ແພງມາກທຸກຄົນ. ຜູ້ໃດຂັບລົດລຸ້ນນີ້ ຫຼືວ່າຍີ່ຫໍ້ນີ້ຢູ່ ກໍຄອມເມັນບອກບ່າວພິມກໍໄດ້ທຸກຄົນ ວ່າແຮງ ແລະ ສົມລາຄາຫຼືໄມ່ນະທຸກຄົນ. ຂອບຄຸນຫຼາຍໆເດີ.